ປຽບເທົ່ານັ້ນ. ພຽງແຕ່ຍອມຮັບຄວາມຈິງເທົ່ານັ້ນ. ລຸງຢູ່ການາດາ, ການາດາກັບອາເມລິກາມາດິນຕໍ່ແຜ່ນກັນເນາະ. ຄົນລາວຢູ່ອາເມລິກາ, ຄົນລາວຢູ່ການາດາ ເຂົາໄປມາຫາສູ່ກັນ. ດັ່ງນັ້ນຍອມປ່ຽນ. ຄົນທີ່ຈະກັບໄປຄືນປະເທດນັ້ນ ແມ່ນແຕ່ຄົນໃໝ່ທັງນັ້ນໃດ໋. ແມ່ນແຕ່ເຂົາເກີດຢູ່ອາເມລິກາ, ເຂົາໃຫຍ່ຢູ່ອາເມລິກາ, ເຂົາໃຫຍ່ຢູ່ຕ່າງປະເທດ. ເຫັນບໍ່ລະ? ຢ່າໄປຫາໂຈນເດີລຸງ ວ່າຊັ້ນ. ໂຈນກໍຕາມ, ຖ້າວ່າມີການຕົກລົງກັນແລ້ວ, ມະຫາອຳນາດເຂົ້າຄ້ຳປະກັນແລ້ວ, ສະຫະປະຊາຊາດເຂົ້າໄປຄວບຄຸມແລ້ວນະ, ມັນບໍ່ມີຫຍັງ. ໂລກນີ້ເຂົາກໍຊ່ອຍເຮົາ, ຄົນລາວກໍຊ່ອຍໄດ້ເອງ. ບ້ານໃຜບ້ານມັນ, ຊ່ອຍບ້ານໃຜບ້ານມັນ. ຄົນລາວກັບຄືນໄປກໍໄດ້. ເອົາເປັນຕົວຢ່າງ, ໄປສອນຄວາມຮູ້ໃຫ້ກັນ, ໄປອະທິບາຍກັນ, ໄປເທຣນນິງກັນ ໃຫ້ຮູ້ຈັກການພັດທະນາ. ນີ້ ເປີດປະເທດເປັນປະຊາທິປະໄຕ ຄືໂປແລນເຂົາກໍຈະເລີນ, ເຢຍລະມັນເຂົາກໍຈະເລີນ, ເຂົາເປີດປະເທດ. ແຕ່ເຈົ້າຊິປິດໄວ້, ປິດໄວ້ມັນກໍລະເບີດແຫຼະ. ປິດໄວ້ມັນກໍມີແຕ່ຄວາມຊົ່ວຄວາມເລວ, ຢາເສບຕິດ, ໂສເພນີ, ແມ່ຈ້າງ, ຄົນຂີ້ລັກ, ຄົນໃຈຊາມ, ຄົນຄໍຣັບຊັນ, ຄົນຂົ່ມເຫງໝູ່, ຄົນເອົາປຽບເອົາລັດ, ຄົນບໍ່ນັບຖືກົດໝາຍຢູ່ຫັ້ນເບິດ, ຢູ່ນຳລະບອບຂອງບັກທອງລຸນຫັ້ນເບິດ. ເພາະລະບອບໂຈນເດ້, ມັນຢູ່ໃນຫັ້ນເບິດ. ແຕ່ຄັນເຮົາກັບຄືນໄປນີ້ກໍຕ້ອງໄດ້ລ້າງບາງ. ລະບົບການປ່ຽນແປງນັ້ນຕ້ອງປ່ຽນເລື່ອງລະບົບຕຳຫຼວດ. ໂຈນກັບໃຈກໍດີ. ລ້າງບາງ, ຕ້ອງປ່ຽນລະບົບການປົກຄອງ, ຕ້ອງປ່ຽນຊິສເຕັມໃນການບໍລິຫານ. ເຫັນບໍ່ລະ? ຄົນທີ່ບໍ່ມີຄຸນນະພາບກໍເອົາອອກໄປ, ເອົາຄົນມີຄຸນນະພາບເຂົ້າມາ. ຄົນດີກໍສົ່ງເສີມໄວ້, ຄົນຊົ່ວກໍເອົາອອກໄປ. ນີ້ ເທົ່ານີ້. ສະບາຍດີຄຳພອນ, ສະບາຍດີທອງແດງ. ດັ່ງນັ້ນແຫຼະພີ່ນ້ອງ, ຂ້າພະເຈົ້າບອກວ່າມັນງ່າຍເຕັມທີ່, ເພາະວ່າຄົນເກົ່ານັ້ນຕາຍເບິດແລ້ວ, ອຸປະສັກຫັ້ນຕາຍໄປແລ້ວ. ຄົນທີ່ເຂົາຜິດກັນຫັ້ນນະ, ຂ້າພະເຈົ້າກັບບັກທອງລຸນກັບບັກສອນໄຊນີ້, ຈິງແລ້ວບໍ່ໄດ້ຜິດກັນໃດ, ບໍ່ເຄີຍໄດ້ຜິດກັນໃດ. ເພາະແຕ່ມັນປ່ຽນແມ, ມັນຍອມຄວາມຈິງແມ, ມັນຮັບສາລະພາບແມ. ແກວເອົາຫຍັງໃຫ້ພວກນີ້ກິນ ຄືຈຶ່ງດຶງເອົາສັນດານອອກຍາກແທ້? ແມ່ນ ກໍເພາະຖືກມັນຝຶກອົບຮົມມາແບບນັ້ນເດ້. ເຫັນບໍ່? ພວກເກົ່າຕາຍເບິດແລ້ວ, ມີແຕ່ພວກໃໝ່ມັນປ່ຽນງ່າຍໃດ໋. ຄົນເກີດໃໝ່ໃຫຍ່ລຸນນີ້ ເຂົາບໍ່ໄດ້ຮູ້ເລື່ອງຄວາມຄຽດແຄ້ນອັນເກົ່າໆນັ້ນ. ຄັນຊິຈື່ໄດ້ກໍແມ່ນລຸງນີ້ເຈັບ, ເຈັບຍ້ອນເຂົາເຮັດໃຫ້ເຮົານີ້ຈື່ຢູ່, ຫາກແຕ່ບໍ່ແມ່ນເຮົາເປັນຄົນກໍ່, ເຮົາເປັນຄົນຖືກກະທຳ. ຖ້າວ່າເອົາຄວາມດີ, ເອົາຄວາມງາມ, ເອົາຄວາມຈິງ, ເຮົາກໍອະໄພໄດ້ຢູ່. ເຮົາກໍພໍຊິໂຍະຍານໄດ້ຢູ່ດອກ. ເຫັນບໍ່? ປ່ຽນແມ, ຫາທາງອອກແມ, ຢ່າໃຫ້ມັນຊ້າເກີນໄປເນາະ. ແຕ່ຂະໜາດເຢຍລະມັນນະ, ກຳແພງທີ່ເຂົາເອົາກັ້ນໄວ້ນະ, ໂທດເດີພີ່ນ້ອງ, ກຳແພງກັ້ນໄວ້ນີ້ ເຂົາຍັງທຸບລົງໃດ໋. ໃນເມື່ອເຂົາເປັນຫຸ່ນເຊີດ, ຄຸນຈະພູດກັບຫຸ່ນນີ້ ມັນໄມ່ມີທາງປ່ຽນ. ຄຸນຕ້ອງໄປຈັດການຄົນທີ່ເຊີດຫຸ່ນ. ໃຊ່ ມັນກຳລັງຈັດຢູ່ນະ ຕາຕາຣາ, ເຂົາກຳລັງຈັດຢູ່. ໃນຕອນນີ້ຫວຽດນາມນະ ມັນຍອມແລ້ວ. ດັ່ງນັ້ນກໍເຕືອນສະຕິພວກນີ້, ເຕືອນສະຕິພວກນີ້ວ່າມັນຈະໄປຕົງໄຫນ, ມັນຈະໄປທີ່ໄຫນ, ມັນຈະທຳຢ່າງໃດຕໍ່ໄປ, ອະນາຄົດມັນຈະທຳຢ່າງໃດ, ກໍເຕືອນຫຸ່ນນີ້ແຫຼະ. ຫຸ່ນມັນກໍມີວິນຍານ, ມີຫົວໃຈ. ນີ້ ກໍຍັງວ່າມັນຊິມາແລ້ວນີ້ນະ. ມັນໃກ້ແລ້ວເດ້. ເຂົາໄປດຽວນີ້ເຂົາບໍ່ໄດ້ເອົາອາວຸດໄປ, ເຂົາເອົາລູກເຈ້ຍໄປຍິງສັນດານມັນ, ຍິງໃສ່ສະໝອງມັນ. ເຂົາໄປກັບອິນໂດເນເຊຍໄປແລ້ວ, ອາເມລິກາຫັ້ນນະ ເຂົາໄປແລ້ວ. ເຂົາໄປຄຸມເອເຊຍ, ເຂົາໄປຄຸມຟີລິບປິນ, ເຂົາໄປຄຸມໄວ້ເບິດ, ເຂົາໄປຄຸມຫວຽດນາມໄວ້ເບິດແຫຼະ. ເຂົາເອົາລູກເຈ້ຍໄປ. ແຕ່ລາວແດງນີ້ມັນຫູໜວກຕາບອດ. ຄັນມັນຄິດໄດ້, ຄັນມັນຕື່ນໄດ້, ມັນຟັງລຸງ, ມັນປ່ຽນໄປແຕ່ດົນແລ້ວ. ມັນບໍ່ຍອມຟັງ, ມັນຄິດວ່າມັນມີອຳນາດ, ທີ່ຈິງແລ້ວມັນອຳນາດຈອມປອມ, ອຳນາດທິດສະດີນ້ຳເຕົ້າເປົ່າ, ຂໍທານໄປເປັນວັນໆ. ນັ້ນແຫຼະ, ກະຍັງບອກແລ້ວເດ້, ເຂົາໄປຈັດການຜູ້ເຊີດຫຸ່ນແລ້ວ. ຟັງດີໆນະ. ດຽວນີ້ມາເຕີນຫຸ່ນບາດນີ້ນະ. ຄັນຫຸ່ນມັນເຊີດບໍ່ໄດ້ແລ້ວນະ, ຄົນລາວກໍຕ້ອງໃຫ້ອະໄພກັນ, ປ່ຽນແປງປະເທດ. ເຮົາກໍບໍ່ໄດ້ໃຈດຳອຳມະຫິດດອກ, ບໍ່ຕາຍດອກນາທອງລຸນ, ບໍ່ຕາຍດອກສອນໄຊ, ສາລະພາບຜິດອັນບໍ່ຕາຍໃດ. ຣັດເຊຍກໍກຳລັງຊິຕາຍນີ້ແຫຼະເດ້, ກໍລາວເວົ້າແລ້ວເດ້ຊັ້ນ. ຢູໂຣບເຂົາລຸມແລ້ວນະ, ເຂົາລຸມກິນໂຕະຣັດເຊຍພໍແຮງລະ. ແມ່ນຕົວະ, ມັນກຳລັງຊິຕາຍ. ອັນນີ້ແຫຼະພີ່ນ້ອງ, ເຂົາລຸມກິນໂຕະຣັດເຊຍແລ້ວ. ເຢຍລະມັນຕາເວັນອອກເປັນຄອມມິວນິດ, ເຢຍລະມັນໃຕ້ເປັນປະຊາທິປະໄຕ, ຈຶ່ງສ້າງກຳແພງຫຼັງຈາກສະຫະພາບໂຊວຽດຖະຫຼົ່ມທະລາຍກຳແພງລົງແລ້ວ, ປະເທດເຢຍລະມັນເຖິງຖືກທຳລາຍຄັບ. ປະເທດເຢຍລະມັນເຖິງຖືກ, ບໍ່ແມ່ນຖືກທຳລາຍ, ປະເທດເຢຍລະມັນຈຶ່ງຖືກຟື້ນຟູນະ, ໄມ່ໃຊ່ຖືກທຳລາຍນະເນາະ, ນະປຣີຊາ. ເຂົາທຳລາຍກຳແພງເບີລິນລົງ, ເຂົາກໍຟື້ນຟູປະຊາທິປະໄຕ, ເຂົາຟື້ນຟູຄວາມຍຸຕິທຳ, ເຂົາຟື້ນຟູມະນຸດສະທຳ, ເຂົາຟື້ນຟູຄວາມຍຸຕິທຳນະ. ໃນປະເທດລາວ ປະເທດໄທເຮົານີ້, ປະເທດໄທເຮົານີ້ຍັງຫຍັງ? ບໍ່ໄດ້ຂາດຫຍັງຫຼາຍເດ້. ປະເທດໄທນີ້ຂາດຫຍັງ? ມັນຂາດໜ້ອຍດຽວເດ້. ມັນອອກງ່າຍໆ ປະເທດໄທນະ, ເພາະມັນມີເງື່ອນໄຂຫຼາຍກວ່າປະເທດລາວເດ້. ປະເທດລາວນີ້ຍັງໄກຢູ່ເດ້, ຫາກແຕ່ວ່າພັດທະນາໄວເໝືອນກັນ, ເພາະຄົນລາວນີ້ມີຄວາມຮູ້, ມີການສຶກສາ, ພ້ອມຈະປ່ຽນແປງຢູ່ຕ່າງປະເທດ. ປະເທດໄທເຂົາເຈົ້າພ້ອມແລ້ວ, ແຕ່ວ່າທາງອຳນາດການເມືອງເທົ່ານັ້ນ. ໃຊ່ ໃຊ່ ນ້ອງທະນາພອນ ໄມ່ຢາກພູດນະ, ແຄ່ນັ້ນແຫຼະ, ແຄ່ນັ້ນ. ຖ້າໝົດຄວາມຂັດແຍ່ງແລ້ວ ຈົບ, ຈົບ ໄປຕາມຫຼັກການ, ມັນຈົບ. ປະເທດໄທພ້ອມທຸກຢ່າງ. ກະຄວາມຂັດແຍ່ງແລ້ວມັນພາໃຫ້ເກີດຄວາມອະທຳນັ້ນນະ. ຖ້າບໍ່ມີຄວາມຂັດແຍ່ງແລ້ວມັນກະງ່າຍ. ປະເທດໄທເຂົາເຈົ້າມີ, ເຂົາເຈົ້າພ້ອມທຸກຢ່າງ, ແຕ່ຕອນນີ້ມັນສະຫງັກ, ມັນສະຫງັກ. ຄັນມັນສະຫງັກ ພວກນັກການເມືອງກະຍຸໃຫ້ເຮັດເສິກກັບຂະເໝນ. ພວກຢາກໃຫ້ເຮັດເສິກກັບຂະເໝນແມ່ນພວກໃດ? ພວກເຄີຍຢາກເຮັດເສິກກັບຂະເໝນກໍພວກເກົ່ານັ້ນແຫຼະ. ຢາກແຕ່ເຮັດເສິກກັບຂະເໝນ ເພາະອ່ານວ່າຂະເໝນແຕ້ມອ່ອນກວ່າ. ຕອນນີ້ເປັນຫຍັງລູກຫຼານລາວພາກັນໜີໄປເຮັດວຽກຢູ່ໄທ ແລະ ເອົາລາວເທິງກັບລາວສູງໄປເປັນທະຫານຢູ່ບໍ່ແກ້ວ ແລ້ວມັນຂ້າປະຊາຊົນລາວຢູ່ແຖວນັ້ນ ນັ້ນເຮັດຫຍັງ? ຖ້າມັກຂ້າກັນແຕ່ຕ້ອງໄປ ເຈົ້າກະເຊໂນ ບໍ່ແກ້ວແມ້ ໄປຊົນນະບົດບ້ານໂຕເອງເພາະຫຍັງ? ໃຫ້ເຂົ້າໃຈຈັ່ງຊີ້ ຄົນລາວເຂົາໄປໜີນັ້ນນະ ໄປເມືອງໄທນັ້ນນະ ເຂົາໄປເອົາປະສົບການ ເຂົາໄປຫາເງິນມາລ້ຽງຄອບຄົວເຂົາ ເພື່ອຄວາມຢູ່ລອດ. ແຕ່ເຂົາໄປບໍ່ໄດ້ເສຍດອກ, ເຂົາໄປເອົາປະສົບການ. ພວກລາວເທິງທີ່ໄປຂ້ານັ້ນນະ, ດຽວນີ້ບີມົວຂຽນຈົດໝາຍມາຫາຂ້າພະເຈົ້າ. ບີມົວເດີ, ຂ້າພະເຈົ້າຊິໃຫ້ຟັງບີມົວເວົ້າ. ບອກວ່າເຂົາກຳລັງຢູ່ສະຫະປະຊາຊາດດຽວນີ້ນະ, ເຂົາໄປຟ້ອງລາວແດງແລ້ວດຽວນີ້ນະ. ນະ. ຂ້າພະເຈົ້າເຊື່ອວ່າເປັນແນ່ໆ, ມັນເປັນແນ່ໆ. ເດີ. ຫຍັງກະຢ່າດອກ, ບີມົວບອກວ່າ ເຂົາຟ້ອງລາວແດງຢູ່ສະຫະປະຊາຊາດແລ້ວ. ເຢຍລະມັນຕາເວັນຕົກເອົາເງິນຈ້າງຣັດເຊຍອອກເປັນເງິນມະຫາສານ. ອາເມລິກາກໍຈ້າງ. ອາເມລິກາເອົາເງິນ 10 ພັນລ້ານ ຈ້າງໃຫ້ຂົນທະຫານອອກຈາກເຢຍລະມັນ. ຍ້ອນອາເມລິກາບໍ່ຢາກເຮັດສົງຄາມກັບຣັດເຊຍ ກັບໂຊວຽດນັ້ນແຫຼະ. ໄດ້ຈ້າງມັນເດ້. ມັນຂົນທະຫານ, ມັນວ່າມັນບໍ່ມີເງິນ, ມັນບໍ່ມີເງິນຂົນທະຫານໄປ. ໂກບາຊອບເອົາເງິນໄປແລ້ວໄປຈ້າງທະຫານກັບຄືນ. ແມ່ນ, ອັນນັ້ນແມ່ນ. ເປັນເງິນມະຫາສານ. ແຕ່ຄັ້ງນີ້ເຢຍລະມັນທຸ່ມເງິນ 60,000 ລ້ານ, 65 ພັນລ້ານຢູໂຣ ຊ່ວຍຢູເຄຣນຜະລິດອາວຸດເອງ, ຜະລິດຕໍຣັສເອງ, ຜະລິດເນັບຕູນເອງ, ຜະລິດໂດຣນເອງ, ແລ້ວບໍລິສັດເຢຍລະມັນເຂົ້າໄປເອງ. ນີ້ ອັນນີ້ແຫຼະ ໂລກມັນປ່ຽນໄປແລ້ວພີ່ນ້ອງ, ໂລກມັນປ່ຽນໄປ. ດັ່ງນັ້ນ ສປປ ລາວ ຢາກອອກຈາກຄວາມຍາກຈົນ, ຢາກອອກຈາກຄວາມຂັດແຍ່ງ, ລຸງພ້ອມແລ້ວຈະຊ່ອຍເດີ, ພ້ອມແລ້ວຈະຊ່ອຍ, ພ້ອມແລ້ວຈະຊ່ອຍ, ຈະເຄື່ອນໄຫວ ຖ້າວ່າຢາກອອກ. ຍັງໃຫ້ໂອກາດຢູ່ໃດ໋ ທອງລຸນ, ເຖິງເຮົາຊິຄຽດໂຕຊັງໂຕຂະໜາດໃດ ສອນໄຊ, ແຕ່ເຮົາຍັງໃຫ້ໂອກາດໂຕເດ້. ສະບາຍດີສະຫາຍເນາະ. ນີ້ ມີທາງດຽວນັ້ນແຫຼະ, ຍອມຊະ, ປ່ຽນຊະລະບອບຜະເດັດການນັ້ນ, ປ່ຽນຊະລະບອບຄອມມິວນິດນັ້ນ, ເບິດຈົບ. ມັນຖ່ວງດຶງ, ມັນຖ່ວງຄວາມຈະເລີນ, ມັນສ້າງຄວາມແຕກແຍກ, ມັນສ້າງຄວາມເຈັບປວດ, ມັນສ້າງຄວາມຫາຍະນະ, ລະບອບການເມືອງອັນນີ້, ລະບອບຜະເດັດການນີ້ນະ. ຖ້າເມື່ອໃດຫາກຖິ້ມປະລະບອບອັນນີ້ໄດ້, ຄົນລາວຈະມືນຕາອ້າປາກໄດ້, ຖະໜົນຫົນທາງຈະຖືກພັດທະນາ, ໂຮງຮຽນໂຮງໝໍຈະຖືກພັດທະນາ. ປ່ຽນຊະ ທອງລຸນ, ສອນໄຊ, ປ່ຽນຊະ. ເຮົາຄິດວ່າຄວາມແຄ້ນເຮົາຊິເອົາອອກຈາກສະໝອງເຮົານີ້ນະ. ເຮົາຊິພະຍາຍາມເດີ. ຄວາມເຈັບທີ່ພວກໂຕເຮັດໃຫ້ເຮົານີ້ ເຮົາຊິເອົາອອກ. ເຮົາຊິແກ້ໄຂເຮົາເອງ. ໃຫ້ໂຕເຊົາເພື່ອລູກເພື່ອຫຼານຊະ, ເຫັນແກ່ບ້ານແກ່ເມືອງຊະ, ເຫັນແກ່ຊາດແກ່ແຜ່ນດິນຊະ, ເຫັນແກ່ບັນພະບຸລຸດຊະ. ພວກໂຕກະທຳຄວາມຊົ່ວມາຫຼາຍແລ້ວ, 50 ປີແລ້ວ, ມັນພໍແລ້ວ, ມັນພໍຢຸດພໍເຊົາແລ້ວນະ. ພີ່ນ້ອງຄົນໄທ, ພີ່ນ້ອງຄົນອີສານທີ່ຟັງຢູ່ໃນຕອນນີ້, ຖ້າໄມ່ມີຄວາມຂັດແຍ່ງ, ຖ້າໄມ່ເອົາກັນເຖິງຈົນໄປໄມ່ໄດ້ນະ, ມີການລົດຜ່ອນ, ມີການຜ່ອນປົນ, ມັນກໍຢູ່ກັນໄດ້. ອັນນີ້ພວກຊິທຳລາຍນີ້ໄປຈັບມືກັນຊິທຳລາຍ. ອະໄລກໍໄມ່ໄດ້ ຕ້ອງທຳລາຍກັນໃຫ້ໝົດ. ຄັນທຳລາຍກັນໃຫ້ໝົດ ກໍເອົາກັນຕາຍໄປຂ້າງໜຶ່ງ ມັນຈະເຫຼືອອະໄລລະ? ມັນກໍເປັນການຊິບຫາຍ. ເອົາ ຖາມເບິ່ງ ແຂນຊ້າຍກັບແຂນຂວາມັນຖືກກັນ ມາຢູ່ນຳກັນໄດ້ຈັ່ງໃດ? ນີ້ ເອົາເບິ່ງແມ, ຄັນຈັບມື ຄັນຕົບມືກໍດັງ, ຄັນຂວາກໍໄປພໍຂວາ ຊ້າຍກໍໄປພໍຊ້າຍ. ມັນຊິເກີດປະໂຫຍດ.